ສະຫວັດດີຄັບ ອັນນີ້ກະຊິພາມາເບິ່ງຖານຈຸດບັ້ງໄຟໃນວັນທີ 11/06/2568 ເດ້. ໂຕນີ້ກະຈະເປັນເວທີຂອງກຳມະການເນາະ ກໍຈະມີບັງເກີ ແລ້ວກໍມີຫຼຸມ ຄືເຮົາເຊບຕີ້ຄວາມປອດໄພນະເນາະ. ສ່ວນຂອງຖານຈຸດ ໄລຍະຫ່າງກັນກໍຢູ່ປະມານ 100 ກວ່າແມັດນີ້ແຫຼະເນາະ. ກໍຖານຈຸດຂອງເຮົາກໍຊິມີຫ້າຖານເດີພີ່ນ້ອງເດີ. ແຕ່ລະຄ້າຍກໍຈະຂຶ້ນຖານຂອງໃຜຂອງມັນເນາະ ແລ້ວກໍຈະມີບັງເກີສຳລັບຊ່າງບັ້ງໄຟນະເນາະ. ຫຼັງຈາກເຂົາມັດ ທຳການມັດຫາງມັດອະໄລເສັດ ກໍຈະເຂົ້າມາຫຼົບໃນບັງເກີເນາະ. ອັນນີ້ກໍຊິເປັນຖານຈຸດຂອງແຕ່ລະຄ້າຍເນາະ. ກະຄວາມພ້ອມກະ ເຂົາກະພາກັນທຳໜ້າທີ່ຂອງຖານໃຫ້ສຳເລັດ ແລະກະພາກັນຕິດຕັ້ງພວກລອກເຊືອກນີ້ນະ ຈະເປັນເຊືອກນີ້ ເພື່ອທີ່ຈະທຳການໃນວັນຈຸດດັ່ງກ່າວເນາະ. ສ່ວນທົ່ວໄປກໍຈະເປັນປ້າຍການສະໜັບສະໜູນເນາະ. ຂອງເຮົາກໍຈະເປັນຖານສອງເດີ ຂອງເບີກຟ້ານະຄອນແກ່ຈະເປັນຖານສອງ ກະຖານນີ້ເດີ ເບີກຟ້ານະຄອນແກ່. ກໍທັງໝົດກໍຈະມີຢູ່ຫ້າຖານເນາະ ທີ່ຈະທຳການຈຸດໃນວັນທີ 11. ແຕ່ລະບັ້ງກໍໃນການທຳການຈຸດກໍໄມ່ເກີນ 5 ນາທີ 10 ນາທີແຫຼະ ຂຶ້ນຢູ່ກັບຄວາມພ້ອມແຕ່ລະຄ້າຍ ແລະກະກຳລັງຄົນເນາະ. ສ່ວນຖານອີກຖານໜຶ່ງກໍຄືຖານບັ້ງໄຟເລັກເນາະ. ຖານບັ້ງໄຟເລັກກໍຈະຢູ່ທາງອີກຟາກໜຶ່ງເນາະ ຢູ່ຝັ່ງໂນ້ນນີ້ ຖານບັ້ງໄຟເລັກກໍຈະມີໜຶ່ງ ສອງ ສາມ ສີ່ ຫ້າ ເໝືອນກັນນະຄັບເນາະ. ອັນນີ້ກໍມື້ອື່ນກໍຊິໄດ້ເຫັນແຫຼະພີ່ນ້ອງເອີຍ 1,000 ກວ່າບັ້ງກໍຄືຊິຈຸດເບິດເລີຍເນາະ. ເຮົາມາເຮັດກ່ອນນະ. ອັນນີ້ກໍຕາວັນ ຊ່າງຕາວັນ ນີ້ ຊ່າງຕາວັນເບີກຟ້ານີ້ ນີ້ ຊ່າງຕາວັນເບີກຟ້າເດີພີ່ນ້ອງ. ຊ່າງຕາວັນເບີກຟ້າ ຍິ້ມໃຫ້ FC ແຟນເພຈເບິ່ງແດ່. ນີ້ກໍຈົບສ່ຳນີ້ກ່ອນ ເຮັດຖານກ່ອນ ບໍ່ມີຫຍັງຄືເກົ່າ.